सीधा करा दे मोर कोटा बोका जे तमे आनी च मोर सीधा करबे पई मोर त सब सीधा छ सीधा हात सीधा कोना के सीधा मो बेको के सीधा कोटा मोर बोका जे थाना उतारी आनी च अच्छा अच्छा तोरा गोटा एकदम सब बोका छ सेटा भीतर अछि ई पारे खाइले पूरा छटम होला सीधा है रखलिया मा सारा ना ना मु भाबती तमो बडा बुढा जति सब बॉयफ्रेंड हेबे हम बडा छोटा टोटा को
ମୋର ଚାନ୍ତି ନାହିଁ ଓ ଡାର୍ଲିଂ ଓ ଚାନୁ ଡାଲି ନା ତ ମଟର ସୋଉ କୁ ବା ସାର ନ ସାର ସେଇଠି ରହିବ ସେ ତୁ ଖୁଡ଼ି ହବ ଅହ ତମେ ତାକୁ ନ ପାଠ ପାଇଛ କିଏ ଅଛି ତା ଏଇ ବ୍ରିଲିଆଣ୍ଟ ଷ୍ଟୁଡେଣ୍ଟ କ'ଣ କଲା ତ ରାଗ ପୁରା ଜି ସାତ ମେଜରରେ କ'ଣ କଲା କ'ଣ କଲା ତମେ ଟିକେ ତାକୁ ପଚାର ଝିଅ ପିଲାଟା ରୋଡ଼ ସାଇଡ଼ ବସି ଦିଟା ବିହର ପିଲା ଗଞ୍ଜେଇ ମାରିକି ବୋତଲ ଭାଙ୍ଗୁଛି ତୁ ପୋଲିସ ବାଲା ଯୋଉ ମତେ ବି ଡ୍ରେନ୍ ପଡ଼ୁଛୁ ଛାଡ଼ ଆମର ଅଲଗା ମିଟିଙ୍ଗ ଛାଡ଼ି ଦେଉଛି ନା ନା ସାର ନ ଆସିବା ଯାଏ ସେଇଠି ରହିବ।